ສະບາຍດີ ສະບາຍດີ ສະຫວັດດີ ພໍ່ແມ່ພີ່ນ້ອງ ປ້ອງປາຍເບິດສູ່ຄູ່ສູ່ຄົນເດີ. ມື້ນີ້ກໍມາພົບກັບເຮົາສອງຄົນອີກເຊັ່ນເກົ່າເຊັ່ນເຄີຍ. ແມ່ນແລ້ວ. ມື້ນີ້ສົມຈິດກັບນ້ອງລັດກະຊິພາທ່ານຜູ້ຊົມເນາະ ໄປເບິ່ງລົດໄຟໄທຈີນ. ໄທຈີນ. ຖືວ່າເຮົາກະເຫັນຄັ້ງແລກເນາະ. ແມ່ນ. ອັນທີ່ FC ສົ່ງໃຫ້ກະຖືວ່າຜ່ານມາເຫັນພໍຕາມຂ່າວຕາມເຟສຫຍັງຕ່າງໆເນາະ ແຕ່ກະບໍ່ໄດ້ເຂົ້າໄປເບິ່ງເຫັນຕົວຈິງຢູ່ທາງຢູທູບ. ໂອ້ ຖືວ່າມາແຮງເນາະຊ່ວງນີ້ເນາະ ທາງລົດໄຟ. ປີກ່ອນກໍແມ່ນລົດໄຟລາວຈີນເນາະ ເມື່ອກ່ອນເນາະ. ແມ່ນ. ລົດໄຟລາວຈີນ ໂອ້ໂຫ ໂດ່ງດັງຂະໜາດ ພີ່ນ້ອງເນາະ. ເປັນລາວຈີນແຫ່ງທຳອິດເລີຍເນາະ. ອັນນີ້ໄທຈີນ. ຖືວ່າສ້າງກ່ອນນະ ສ້າງກ່ອນໄທ ແຕ່ວ່າພີ່ນ້ອງຊາວໄທເພິ່ນສ້າງ ເຂົາເຈົ້າສ້າງແຮ່ງຍິ່ງໃຫຍ່ອະລັງການເນາະ. ລົດໄຟຄວາມເລັວສູງມັນ 250 ກິໂລແມັດຕໍ່ຊົ່ວໂມງ ຄວາມໄວຫັ້ນນະ. ມັນຊິໄວຂະໜາດນັ້ນ. ຂະໜາດລົດໄຟລາວຈີນກໍຖືວ່າພີ່ນ້ອງຊາວໄທກໍຍັງໄປທ່ຽວເນາະ ເຂົາໄປທ່ຽວ ເຂົາໄປຂຶ້ນໄປ ເປັນການສະດວກ ເດີນທາງງ່າຍຂຶ້ນເນາະ. ເປີດແລກໆ ໃຜກໍຢາກໄປສຳຜັດເນາະ ລົດໄຟລາວຈີນນະ 2 ປີ ປີກ່ອນເນາະ. ແມ່ນ. ແລ້ວກໍປີນີ້ເນາະ ທີ່ເພິ່ນເປີດເປັນທາງການ ກໍພີ່ນ້ອງຊາວໄທກໍ ໂອ້ໂຫ ຫຼາຍຄົນກໍໄດ້ໄປ. ແຕ່ສຳລັບເຮົາສອງຄົນ ຂະໜາດລົດໄຟທຳມະດາຍັງບໍ່ເຄີຍຂຶ້ນ ພີ່ນ້ອງ. ເຫັນ ຍັງເລີຍ. ເຫັນແຕ່ລົດໄຟແລ່ນໄປແລ່ນມາ ເຫັນຕອນນັ້ນ ຍາມຕອນເຊົ້າຕອນແລງເນາະ ແຖວເຮົາຢູ່ນີ້ເນາະ ລົດໄຟທຳມະດາຍັງບໍ່ມີໂອກາດໄດ້ຂຶ້ນ. ລົດໄຟກັບລົດນ້ຳມັນບໍ່? ເນາະ ແຕ່ກໍຢາກໄປຂຶ້ນຢູ່ ພີ່ນ້ອງ ກະຫາເວລາກ່ອນ ຫາເວລາທີ່ວ່າງໆເນາະ ຍັງຢາກໄປຂຶ້ນເນາະ. ຕອນນີ້ນ້ອງລັດກັບບ່າວສົມຈິດກະຕິດງານຢູ່ເນາະ ເພາະວ່າ ຍັງບໍ່ຄ່ອຍມີເວລາ ພີ່ນ້ອງເອີຍ. ຢາກໄປຫຼິ້ນໄປທ່ຽວກໍຢາກໄປຢູ່ ຕາມທີ່ FC ແນະນຳມາເນາະ. ເພິ່ນວ່າຄ່າໃຊ້ຈ່າຍມັນກະອາດຊິບໍ່ແພງປານໃດ ແຕ່ກະບໍ່ແພງ ແຕ່ວ່າເຮົາກະຕິດງານຕິດການຢູ່ເນາະ. ຄ່າງານໄປບໍ່ໄດ້. ຖືວ່າຫາຊ່ວງເວລາດີໆພຸ້ນລະ. ແມ່ນ. ລົດໄຟໄທຈີນນີ້ກະ ໂອ້ໂຫ ເບິ່ງເພິ່ນສ້າງແຮງເຕັກເນາະ ຖືວ່າການສ້າງສ່ວນຫຼາຍເປັນຝີມືຂອງຄົນໄທໄດ້ສ້າງເອງ ກະມີນັກວິສະວະກອນຈາກອັນປະເທດຈີນເນາະ. ຖືວ່າກໍຍອມຮັບຢູ່ເນາະ ການເຈລະຈາ ການສ້າງໂຄງການທາງລົດໄຟຢູ່ຝັ່ງໄທ ກໍຖືວ່າກໍມີຫຼາຍຄັ້ງທີ່ເຮົາເຫັນ ຖືວ່າບາງຄັ້ງກະເຈລະຈາ ຖືວ່າຢູ່ໄທແລ້ວແມ່ນການເຈລະຈາກະພະຍາຍາມບໍ່ໃຫ້ເສຍປຽບສຸດ ເຂົາເຈລະຈາໃນການສ້າງ ຖືວ່າເປັນການຕໍ່ລອງທີ່ດີຢູ່ໄທເນາະ. ຖ້າ ໂອ້ ຂະໜາດນັກວິສະວະກອນ ຄົນແຮງງານ ກໍແມ່ນຄົນແຮງງານໄທໄປເຮັດເອງໄດ໋. ບໍ່ແມ່ນຄົນແຮງງານຈີນ. ມີກະສ່ວນໜ້ອຍ ແລ້ວກະອຸປະກອນວັດຖຸດິບ ຂອງໄທ ທີ່ໃຊ້ເຂົ້າໃນການຜະລິດອັນລາງລົດໄຟ ກໍແມ່ນເອົາຂອງໄທ. ຖືວ່າເຂົາກໍໄດ້ຂາຍຂອງໃນປະເທດເຂົາເອງເນາະ ຖືວ່າເປັນການຕໍ່ລອງທີ່ບໍ່ໃຫ້ເສຍຜົນປະໂຫຍດຫັ້ນນະ. ຫາລາຍໄດ້ເຂົ້າປະເທດ. ຈຸດຫຼັກໆກໍແມ່ນນັກວິສະວະກອນເນາະ ຫຼືວ່າອັນແຮງງານນີ້ແຫຼະ ຖືວ່າຄົນໄທກັບຄົນຈີນເນາະ ສ້າງທາງລົດໄຟ ແຕ່ວ່າຄົນໄທກໍໄດ້ປະໂຫຍດ ກໍຄືແຮງງານ ແຮງງານທີ່ເຂົ້າໄປສ້າງທາງລົດໄຟຫັ້ນ ແລ້ວກະຂາຍເຄື່ອງອຸປະກອນວັດຖຸດິບ ທຸກສິ່ງທຸກຢ່າງຕ້ອງເອົາຈາກ ເອົາຈາກໄທ ຖ້າບໍ່ຈຳເປັນແທ້ໆ ຖ້າມີຂອງຢູ່ໄທຕ້ອງເອົາຈາກໄທ. ການເຊັນສັນຍາ ການຕໍ່ລອງເພິ່ນຖືວ່າສຸດຍອດເນາະ. ມັນເຮັດໃຫ້ໄທບໍ່ເສຍປຽບ. ແລະອີກຢ່າງໜຶ່ງກະໄທກະມີທຶນເນາະພີ່ນ້ອງ ມີເງິນສຳລອງຫຼາຍ ທຶນສຳລອງຫຼາຍ ກະສາມາດສ້າງດ້ວຍຕົວເອງຫັ້ນລະ ຖືວ່າສະບາຍເນາະ ມັນມີເງິນມີຄຳສ້າງເນາະ. ມັນຊິແຕກຕ່າງບ້ານເຮົາບັດໄດ້ທຶນຈາກຕ່າງປະເທດ ແລະທຶນຈາກຈີນຫຼາຍໆເປີເຊັນເນາະ ທຶນບ້ານເຮົາກໍມີແຕ່ໜ້ອຍ ກະທຶນການກູ້ຢືມຫັ້ນແຫຼະ ອີກຢ່າງໜຶ່ງເນາະ. ຊິເວົ້າເນາະພີ່ນ້ອງ ກະລົດໄຟເຮົາຢາກໄດ້ ຄືເຮົາຍັງບໍ່ມີເງິນ ຄືເວົ້າແຫຼະ ໄທເພິ່ນມີເງິນເນາະ ເຮັດແນວໃດມັນກໍໄດ້ນະ ແຕ່ວ່າຍິ່ງໃຫຍ່ອະລັງການອີກ ເບິ່ງຖະໜົນແຕ່ລະສາຍເນາະ. ແມ່ນ. ໂອ້ໂຫ ເຫັນແລ້ວສຸດຍອດເລີຍພີ່ນ້ອງເອີຍ. ສ້າງໃໝ່ຕະຫຼອດນະ ເພາະວ່າຊິເປັນສະພານລອຍແມ່ນຫຍັງກໍສ້າງຕະຫຼອດ. ຖືວ່າໂຄງການຂອງເພິ່ນກະສຸດຍອດ ຖືວ່າກວມຈົນເຖິງກຸງເທບ ເຖິງບາງຊື່ພີ້ ເຊື່ອມຕໍ່ໄປຂຶ້ນອີສານ ຂຶ້ນໄປອັນຈອດກັບອັນເສັ້ນທາງລົດໄຟລາວຈີນເລີຍ. ທາງລົດໄຟນີ້? ທາງລົດໄຟທີ່ເພິ່ນສ້າງນີ້ແຫຼະ ມັນຈະຈອດໄປເສັ້ນທາງລົດໄຟລາວຈີນ ແລ້ວກະລົງມາ ມັນໂຄງການເພິ່ນຊິພັດທະນາໄປຈົນຕໍ່ຢູ່ຮອດສິງກະໂປພຸ້ນ ລົດໄຟສາຍນີ້. ໂອ້. ກໍຖືວ່າໄກແທ້ ໄປອິນໂດ ມາເລເຊຍ ສິງກະໂປ ກໍຖືວ່າເປັນບົດປະສົບນຳກັນພີ່ນ້ອງ. ຄລິບນີ້ກໍໄດ້ມາຈາກ FC ສົ່ງມາໃຫ້ ແລ້ວກໍຂໍຂອບຄຸນເນາະ ສຳລັບຄລິບດີໆທີ່ເພິ່ນສົ່ງມາໃຫ້ ແລ້ວກໍເຈົ້າຂອງຄລິບເພິ່ນເນາະ ກໍຊິວາງລິງໃຕ້ຄລິບເນາະພີ່ນ້ອງ ເພື່ອພີ່ນ້ອງຄົນໃດທີ່ເຂົ້າມາຊົມແລ້ວຢາກເຂົ້າໄປຊົມຕົ້ນສະບັບ ຫຼືວ່າຕົ້ນຄລິບ ກໍສາມາດເຂົ້າໄປຊົມໄດ້ເນາະ. ແມ່ນ. ໂອ້ ຕົວທາງເນາະ ມາເບິ່ງເລີຍທ່ານຜູ້ຊົມບາດນີ້. ທາງລົດໄຟ ຂະໜາດມັນແລ້ວເລີຍ ຫຼາຍສາຍຫຼາຍເສັ້ນຂະໜາດເລີຍເນາະ. ບາງຊື່ ບາງຊື່ ຊື່ຕົງ ມຸມສູງ ມຸມສູງ. ອະຍຸດທະຍາ. ໂອ້ ຊື່ຕົງເລີຍເນາະ. ອັນນີ້ກໍແມ່ນບໍ່? ອັນນີ້ລະ ແຜນສຳລອງ ນີ້ ຖ້າມັນເສັດແລ້ວຊິປະມານນີ້. ອໍ ສຳລອງ ພາບສຳລອງ. ສະຖານີລົດໄຟ ຫ້ອງນ້ຳອີ່ຫຍັງ ພຽບພ້ອມທຸກຢ່າງລະ ຄັນຢູ່ໄທເພິ່ນສ້າງ ການບໍລິການຕ້ອງມາກ່ອນເພິ່ນ. ໂອ້ ໂຄງການໃຫຍ່ຂະໜາດເລີຍເນາະ. ມາທີຫຼັງດັງກວ່າວ່າ. ສຸດຍອດ. ນີ້ ແຖວດອນເມືອງ ໂອ້ ຄືຫຼາຍຄັນແທ້ຊະ ສະລະບູລີ. ໂອ້ໂຫ ນີ້ເບິ່ງທາງລົດໄຟ ຄວາມເລັວສູງ 250 ກິໂລແມັດຕໍ່ຊົ່ວໂມງ. ໂອ້ໂຫ 500 ຊັ້ນ VIP ໜຶ່ງ. 67 68 ສຳເລັດ ຍັງອີກ 10 ປີ 2-3 ປີ. ເອົາອີກ ເຈາະອຸໂມງ ອຸໂມງບໍ່ຫຼາຍດອກຢູ່ຝັ່ງໄທເນາະ ແຕ່ຢູ່ຝັ່ງລາວອຸໂມງ ໂຫ ເຈາະອຸໂມງ ເພາະມັນເປັນພູເປັນຜາ. ອຸໂມງ ຄືເຈາະພູເຈາະຜາ. ໂອ້ ແຖວນີ້ນະຄັກແທ້. ຫົກສະຖານີ ບາງຊື່ ນີ້ແຕ່ລະສະຖານີນີ້ ລົດໄຟໄທຈີນ ນີ້ສະຖານີສະລະບູລີກໍມີ ປາກຊ່ອງ ອໍ ເສືອເຮັດເປັນຊື່ຕົງມາເລີຍ. ກາງວັນ ບຸດນະ ຢູ່ໃນກຸງເທບ ລົດໄຟພັນໆຢູ່ ວ່າເພິ່ນນະ ແຕ່ວ່າລົດໄຟລາວຈີນເປັນລົດໄຟສາຍລະດັບປະເທດ ລົດໄຟອັນຄວາມເລັວສູງອີກ. ນີ້ແກ່ງຄອຍໃກ້ໆນີ້ ແກ່ງຄອຍ. ນະຄອນລາຊະສີມາ. 107 ບາດ. ລາຄາເລີ່ມຕົ້ນ ບໍ່ແພງດອກ ຢູ່ໄທ. ໂອ້ ສັ້ນທາງ ມີແຕ່ເສັ້ນທາງປັ້ນໆຢູ່ໃນໄທ. ມາແຕ່ໜອງຄາຍພຸ້ນແຫຼະ ທອດເສັ້ນວຽງຈັນ ເຊື່ອມຕໍ່ກັບເສັ້ນທາງລາວຈີນ. ຊິໄປຊິມາໃສກໍສະດວກເນາະ. 72 ວາງແຜນການໄດ້ເປະໆຫັ້ນເນາະ. ວາງແຜນການລ່ວງໜ້າ. ເບິ່ງດູ ໂຄງການສ້າງນີ້ແຫຼະ ເບິ່ງເພື່ອມັນຊິໄດ້ຕົ້ນໜຶ່ງ ບໍ່ແມ່ນຂອງງ່າຍ ມັນບໍ່ແມ່ນງ່າຍນະ. ເບິ່ງ ຕມ ແຕ່ລະເສົາ ແຕ່ລະເສົາສ່ຳໃດເນາະ ການສ້າງເນາະ. ເຄຍພື້ນທີ່ອີກ ຖ້າເສັ້ນທາງລົດໄຟຕິດດິນຂອງປະຊາຊົນກະເຄຍຊົດເຊີຍຄ່າເສຍຫາຍອີກ ໃຫ້ປະຊາຊົນພໍໃຈຈຶ່ງສ້າງໄດ້. ໂອ້ໂຫ ທາງຍົກລະດັບນີ້ນະ. ເຫັນລະສວຍງາມ ແຕ່ເຮົາຂຶ້ນມອງຂຶ້ນຂ້າງບົນ ໂອ້ໂຫ ກໍ່ສ້າງ ເພື່ອມັນຊິອອກມາສວຍງາມ ມັນບໍ່ແມ່ນຂອງທຳມະດາແຕ່ລະອັນ. ລາຄາ ປະມູນລາຄາຫຼາຍຮ້ອຍລ້ານບາດ. ຂະໜາດລົດໄຟເດ້ ເຮົາເດ້ ບ້ານເຮົາເນາະ ລົດໄຟອັນທຳມະດາເພິ່ນກໍຍັງວ່າຊ້າ. ໂອ້ ເສົາແຕ່ລະເສົາ ໂອ້ຍ ຂອງງ່າຍ. ນັ້ນກໍແມ່ນຜົນງານເນາະ ທີ່ເພິ່ນສ້າງມາ ເຖິງວ່າຍັງບໍ່ທັນແລ້ວເນາະ ແຕ່ວ່າ ໂອ້ໂຫ ເບິ່ງແລ້ວກໍຍິ່ງໃຫຍ່ອະລັງການອີ່ຫຼີ ມີຈັກເທົ່າໃດເລນເນາະ. ຫຼາຍຂະໜາດເນາະ. ມີຫຼາຍເລນນີ້ກໍໄດ້ຮັບມາດຕະຖານ ສວຍງາມ ເນາະ. ເບິ່ງມຸມສູງ ໂອ້ໂຫ. ເພາະວ່າຢູ່ໄທເນາະ ເພື່ອເພິ່ນຊິສ້າງຕົວຫຍັງໄດ້ ເພິ່ນກໍຕ້ອງສື່ສານໄກ່ເກ່ຍກັບປະຊາຊົນໃຫ້ລົງຕົວ ເພິ່ນຈຶ່ງສ້າງໄດ້ພີ່ນ້ອງ. ຖືວ່າດ້ວຍຄວາມພໍໃຈປະຊາຊົນກັບເຈົ້າຂອງໂຄງການ ເພິ່ນຈຶ່ງສ້າງໄດ້. ແຕ່ວ່າຄ່າຊົດເຊີຍກໍຖືວ່າສູງຢູ່ຝັ່ງໄທ ຍອມຮັບເນາະ ຄູນເປັນດິນຕາລາງແມັດ ແຕ່ໂອ້ໂຫ ຄູນເປັນເງິນ ຖ້າວ່າ ຄືຖາມຄົນໄທນະ ຖ້າວ່າດິນຕອນໃດເນາະ ດິນໃຜທີ່ຕິດກັບໂຄງການໃຫຍ່ໆນີ້ ສາມາດລວຍໄດ້ພຸ້ນແຫຼະ ເພິ່ນຄິດໄລ່ຄ່າຊົດເຊີຍໃຫ້ນະ ຖືວ່າ ໂອ້ໂຫ ແບບດິນແບບຜ່ານໄປຫັ້ນນະ. ເພິ່ນກະຄິດໄລ່ໃຫ້ປະຊາຊົນພໍໃຈອີ່ຫຼີໄດ໋ ຖືວ່າຄົນທີ່ເສຍດິນໄປກະຖືວ່າພໍໃຈ ສຳລັບຢູ່ໄທນີ້ເຫັນເນາະ ຊົດເຊີຍຄ່າເສຍຫາຍເພິ່ນສູງ. ແລ້ວກະສິ່ງທີ່ໜ້າສົນໃຈກໍຄືການຕໍ່ລອງຫັ້ນລະ ການຕໍ່ລອງໃນການສ້າງລົດໄຟ ກະຖືວ່າເພິ່ນບໍ່ຍອມເສຍປຽບນະ ຢູ່ໄທ ຖືວ່າຖ້າເສຍປຽບເພິ່ນຈະບໍ່ສ້າງໂລດ. ຕ້ອງໄດ້ປຽບລະດັບໃດລະດັບໜຶ່ງເພິ່ນຈັ່ງສ້າງ. ເພິ່ນມີການຕໍ່ລອງ ມີເກມເພິ່ນຫຼາຍໃນການຕໍ່ລອງ ການຕະຫຼາດ ການເຈລະຈາເພິ່ນສູງເນາະ. ມັນບໍ່ແມ່ນແຕ່ວ່າເຮົາຢາກໄດ້ແນວໃດເຮົາກໍສ້າງໄປ ຕົວນີ້ມັນກໍບໍ່ໄດ້ເນາະ. ແລ້ວກໍອີກຢ່າງສອງກໍແມ່ນແຮງງານແຫຼະເນາະ ແຮງງານຢູ່ໄທ ຕ້ອງເອົາແຮງງານຂອງເພິ່ນເຮັດນຳ. ຕ້ອງເອົາແຮງງານຂອງເພິ່ນເຮັດນຳ. ແຮງງານຂອງຈີນກະເປັນສ່ວນໜ້ອຍ ສ່ວນຫຼາຍມີແຕ່ນັກວິສະວະກອນທີ່ສຳຄັນໆແຫຼະ. ກາຍນັ້ນກໍແຮງງານຂອງໄທເນາະ ເພາະວ່າຄົນໄທເຂົາກໍສາມາດຜະລິດເນາະ ລາງລົດໄດ້ເນາະ ລາງເນາະ ຄືຢູ່ແຖວອິນເດຍ ແຖວບັງກະລາເທດ ເພິ່ນກໍຍັງໄປຜະລິດໄປສ້າງເນາະ ລາງລົດໄຟ. ແລ້ວກະວັດຖຸດິບ ຫຼືວ່າອຸປະກອນທີ່ນຳເຂົ້າໃນການຜະລິດເນາະ ຜະລິດລາງລົດໄຟ ກໍຍັງຕ້ອງເອົາຂອງໄທ ຖ້າບໍ່ຈຳເປັນແທ້ໆກໍບໍ່ເອົາເນາະ ຂອງມາຈາກຈີນເນາະ. ກໍຖືວ່າເປັນການຕໍ່ລອງທີ່ຖືວ່າສຸດຍອດ ຍອດຢ້ຽມເນາະ ຖືວ່າບໍ່ເສຍປຽບເນາະ. ກໍຖືວ່າສ້າງໂຄງການກໍໄດ້ຜົນປະໂຫຍດ ສ້າງຜົນປະໂຫຍດໃຫ້ແກ່ປະຊາຊົນເນາະ ໃຫ້ປະຊາຊົນມີລາຍໄດ້ເນາະ. ຖ້າວ່າໂຄງການນີ້ສຳເລັດກໍຖືວ່າ ໂອ້ ໄປສະດວກມາສະບາຍເນາະພີ່ນ້ອງ. ຈາກທີ່ເພິ່ນວ່າແຕ່ກຸງເທບໄປຫານະຄອນລາຊະສີມາເມື່ອກ່ອນນີ້ ໃຊ້ເວລາ 4 ຊົ່ວໂມງກວ່າ. ຖ້າລົດໄຟສາຍນີ້ເສັດນີ້ ໃຊ້ປະມານຊົ່ວໂມງກວ່າໆກໍຮອດ. ທັນສະໄໝຂຶ້ນໄປຕິກເນາະ. ພັດທະນາໄປເລື້ອຍໆເນາະ. ສຳລັບຄລິບນີ້ກະຊິມີປະມານນີ້ເນາະພີ່ນ້ອງ. ແມ່ນ ຈັ່ງໃດກະຂໍຂອບຄຸນຫຼາຍໆເນາະ ສຳລັບ FC ທຸກທ່ານທຸກຄົນທີ່ເຂົ້າມາຊົມເປັນກຳລັງໃຈໃຫ້ເຮົາສອງຄົນ. ແມ່ນ ເຂົ້າມາກໍຢ່າລືມຝາກກົດໄລ ກົດແຊ ກົດຕິດຕາມຊ່ອງນ້ອງລັດເດີພີ່ນ້ອງເດີ. ໂຊກດີປີໃໝ່ ບາຍບາຍ.